በስመ አብ ወወልድ ወመንፈስ ቅዱስ አሐዱ አምላክ። አመ 14 ለወርኃ መጋቢት በዛቲ ዕለት ኮነ ተዝካረ ዕረፍቱ ለቅዱስ ቄርሎስ ሊቀ ጳጳሳት ዘእስክንድርያ እምኍልቆሙ ለአበው ሊቃነ ጳጳሳት 75። ወውእቱ ኮነ ትሩፈ ምግባር ወማእምረ ወውእቱ እምሀገረ ፍዩም ወተሠይመ ባቲ ቀሲሰ። ወእምዝ ፈለሰ ወበጽሐ ኀበ ደብረ አባ ፊቅጦር ወውእቱ ዘአፍአ ሀገረ ምስር ዘበአዘቅተ ኢትዮጵያውያን ወነበረ ውስቴታ እንዘ ይትጋደል ብዙኃ ዓመታተ ገድለ ዐቢየ ወዐቀበ ብዙኃነ መጻሕፍተ ትምህርታተ ወትርጓሜሆሙ በአእምሮ ሠናይ። ወበጽሐ ኀበ ዐውደ መንበሩ ለመዋኢ ንጉሥ እምቅድመ ጵጵስናሁ ወተዋሥእዎ ጉባኤ ዐበይት እመምህራነ ተንባላት ወእማእምራኒሆሙ ወረከቡ እምኀቤሁ በቍዔተ ተሰጥዎ ጥበብ ወነገሮሙ ኵሎ ዘይሴአልዎ በሠናይ አውሥኦ። ወእምድኅረዝ ሶበ ተሰምዐ ዜናሁ ወአእምሮቱ ወቅድስናሁ አኀዝዎ ወሤምዎ ዘእንበለ ፈቃዱ ዐቀበ መሬቶ ወሠርዐ ቀኖና ዘይደሉ ለካህናት ከመ ይትለአኩ ለቤተ ክርስቲያን በጊዜ ጸሎት ወቅዳሴ። ወነበረ ዝንቱ አብ በሊቀ ጵጵስናሁ 7 ዓመታተ ወ9 አውራኃ ወ10 መዋዕለ ወአዕረፈ በ3 ሰዓት ዘመዓልት ወተቀብረ በዐውደ ስምዕ። በረከተ ጸሎቱ ተሀሉ ምስሌነ ለዓለመ ዓለም አሜን። ወበዛቲ ዕለት ካዕበ አዕረፈ አባ ባጥል እምአእሩግ መነኮሳት ትሩፋን። ወዝንቱ ቅዱስ ሶበ ሰምዐ ዜና አባ ዮሐኒ ከመ ይትወከፍ መስተዋድያነ ላዕለ መነኮሳት ኀደገ ምኔቶ ወወፅአ ኀበ እስክንድርያ ወጸሐፈ ስመ ኵሎን ዘማት ወአኀዘ ይትገበር ምስለ መስተገብራን ወሶበ ይነሥእ ዐስቦ ይሣየጥ ጸሪቀ በተርሙስ ወይበልዕ ወዘተርፈ ንዋየ ይነሥእ ወየሐውር ኀበ አሐቲ እምዘማት ወይሁባ ወይብላ ሰላልዊ ሊተ ርእሰኪ በዛቲ ዕለት እስመ አነ እበይት ምስሌኪ ወይበይት ኀቤሃ በይእቲ ሌሊት ከመ ይቀባእ እምኃጢአት ወኵላ ይትነሣእ ወይጼሊ ወይሰግድ ወይስእል ኀበ እግዚአብሔር ወጸቢሖ ያምህላ ከመ ኢትክሥት ምግባሮ ለመኑሂ። ወእምዝ የሐውር ኀበ ተግባሩ ወነበረ እንዘ የሐውር ለለ ኵሉ ዕለት ኀበ ዘማት ወይገብር ከመዝ። ወአሐቲ ብእሲት ከሠተት ግብሮ ወአኀዛ ጋኔን ወአዕበዳ ወተባሀሉ ሰብእ በእንቲአሃ ሠናየ ገብረ ባቲ እግዚአብሔር እስመ ይእቲ ሐሰወት በእንተ ዝንቱ አረጋዊ እኩይ እንዘ ዝንቱ አረጋዊ አልቦቱ እከይ ወኢነውር አላ የዐቅበነ ኢንዘሙ ወይሁበነ ንዋየ። ወሶበ ርእያ እለ ተርፋ ዘማት ደንገፃ ወፈርሃ ከመ ያጽድቃ ቃለ ከመ ኢይኩና ከማሃ ዕቡዳተ። ውእቱኒ አኀዘ ይበል ዛቲሰ ክፍለ እገሊት ዕለት ትጸንሐኒ ወአኀዙ ይሕምይዎ ኵሎሙ ሰብእ ወይቤሎሙ ውእቱኒ አልቤኑ ሥጋ ሊተ ከመ ኵሉ ሰብእ አው ተምዐኑ እግዚአብሔር ላዕለ መነኮሳት ወኀደጎሙ ይሙቱ በፍትወት። ወይቤልዎ አውሥእ ብእሲተ ወወልጥ አልባሲከ እስመ ይኄይሰከ ዝንቱ። አውሥአ ወይቤሎሙ እወ አስተሐምም በብእሲትየ ወበመፍቅድ ወእነብር መዋዕለ እኩያተ ወሑሩ ባሕቱ አንትሙ እምኔየ ምንተ ትፈቅዱ እግዚአብሔር ረሰየክሙኑ ኰናንያነ ላዕሌየ። ሐልዩኬ ለርእስክሙ ከመ አንትሙ ኢትትኰነኑ። እስመ መኰንንሰ አሐዱ ውእቱ ወዕለትሂ አሐቲ ይእቲ። ወዝንቱ ቅዱስ ኮነ ውኩፈ በኀበ እግዚአብሔር ወበኀበ ሰብእሰ ምኑነ ኮነ። ወዘማትሂ ረከባ በቍዔተ እምኔሁ ወኀደጋ ዝሙተ ወቦ እምኔሆን እለ ተወስፋ ወቦ እለ ቦአ ውስተ ገዳም ወመንኮሳ ወተጸምዳ በጾም ወበጸሎት። ወበአሐቲ ዕለት እንዘ ይወፅእ እምቤተ አሐቲ ዘማ ረከቦ ብእሲ ዘለመዳ ለይእቲ ዘማ ቀዳሚ ወጸፍዖ ገጾ ለቅዱስ እንዘ ይብል ዝ አረጋዊ እስከ ማእዜኑ ይነብር ውስተ ዝንቱ ገቢረ እከይ። ወእምዝ በአሐቲ ዕለት አሐዱ እምሰብእ ረከቦ ውስተ በዓቱ አስተብሪኮ ወነዊሞ ወመጢዎ ነፍሶ ውስተ እደ እግዚአብሔር። ወበመድረከ ቤቱ ተረክበ ጽሑፍ ዘይብል ኦ ሰብአ ዛቲ ሀገር ኢትኰንኑ መነሂ ከመ ኢትትኰነኑ እምቅድመ ይብጻሕ ጊዜሁ። በረከተ ጸሎቱ የሀሉ ምስሌነ ለዓለመ ዓለም አሜን። ሰላም ለአባ ባጥል ጽሩየ ዘተሰምየ እንበለ ይኩን ሀካየ አድኅኖተ ዘማት አንስት ሶበ ውእቱ ሐለየ ከመ ኢይግበራ በእንተ ጥሪት ጌጋየ መፍቅደ ዚአሆን ይሁብ ወይጼጉ ሲሳየ። ወበዛቲ ዕለት አዕረፈ አብ ቅዱስ ሲኖዳ ከዊኖ ሰማዕተ ወዝንቱ እምሀገረ ብህንሳ እምብሔረ ግብጽ። ወአስተዋደይዎ ለዝንቱ አብ ኀበ መክስሚያኖስ እንዘ ይብሉ እስመ ሲኖዳ ክርስቲያናዊ ዘኢያመልክ አማልክተ። ውእቱኒ አብጽሖ ኀቤሁ ወተሰአሎ በእንተ ሃይማኖቱ ወተአመነ በቅድሜሁ ለንጉሥ በእግዚእነ ኢየሱስ ክርስቶስ ሎቱ ስብሐት ወከመ ውእቱ አምላክ ዘበአማን። ወአዘዘ መክስሚያኖስ ከመ ይስፍሕዎ ለቅዱስ አባ ሲኖዳ ዲበ ምድር ወይዝብጥዎ በአብትር ወገብሩ ቦቱ እስከ ተሠጥቁ አዕጽምቲሁ ወውሕዘ ደሙ ዲበ ምድር ከመ ማይ። ወእምዝ ሰሐብዎ በእግሩ ዲበ ምድር ወገደፍዎ ውስተ ቤተ ሞቅሕ ጸሊም ወጽዩቅ ጼናሁ። አስተርአዮ መልአከ እግዚአብሔር ሚካኤል ወአጽንዖ ወረሰዮ ጥዑየ ወፈወሶ ቍስላቲሁ ወይቤሎ ጽናዕ ወኢትፍራህ እስመ ተወልደ ለከ አክሊለ ስብሐት በእንተ ጻማከ። ወዓዲ ሀለወከ ትትኰነን ኵነኔ ዐቢየ ወአነ እሄሉ ምስሌከ በከመ አዘዘኒ እግዚአብሔር። ወእምዝ ተጋብአ እምኔሁ ወጸቢሖ አዘዘ መክስሚያኖስ ሐራሁ ወይቤሎሙ ሑሩ ርእይዎ ለውእቱ ዐላዊ ዘተአደወ ትእዛዘ ነገሥት ለእመ ኮነ ምውተ ወርውዎ ለከለባት ወሶበ በጽሑ፣ እደይዎ ለከለባት ወሶበ በጽሑ ኀቤሁ ረከብዎ ቀዊሞ እንዘ ይጼሊ ወነገርዎ ለመኰንን በእንቲአሁ ከመ ጥዑይ ውእቱ ዘእንበለ ሙስና ወአልቦ ውስተ ሥጋሁ አሠረ ሕማም ወውእቱ ይጼሊ በጻህቅ ከመ ብእሲ ፍሡሕ ጥዑይ ዘኢረከቦ ኵነኔ ግሙራ። ወአብጽሖ ኀቤሁ ንጉሥ ወአንከረ እምሕይወቱ ወአእተተ አልባሲሁ ወርእየ ሥጋሁ ከመ ጥዑይ ውእቱ ዘእንበለ ሙስና ወደንገፀ ወይቤ እስመ ዝንቱ ሥራይ ዐቢይ ዘርኢኩ። እምዝ አዘዘ ይስቅልዎ ቍልቍሊተ ወያንድዱ እሳተ በታሕቴሁ ወገብሩ ቦቱ ዘንተ። ወዓዲ ኰነንዎ በመንኰራኵራት ወዘበጥዎ በአስዋጥ ዝብጠታተ ዐበይተ ወሶበ ደክመ እምኰንኖቱ አዘዘ ይምትሩ ርእሶ በሰይፍ ወይገርዎ ለከለባት። ከለባትሰ ይቀርብዎ ግሙራ። ወከዊኖ ሌሊተ መጽኡ መሃይምናን ወነሥኡ ሥጋሁ ወገነዝዎ በአልባሳት ሐዲሳት ወዕፍረታት ምዑዛት ወአክበርዎ ወአንበርዎ ውስተ ሣጹን ወቀበርዎ። ወኮነ እምሥጋሁ ተአምራት ወመንክራት ብዙኃት ወፈውስ ለድውያን። በረከቱ ትኩን ምስሌነ ለዓለመ ዓለም አሜን። ሰላም ለሲኖዳ ለእግዚአብሔር ሙቁሑ ውስተ ቤተ ሞቅሕ ጽዩዕ ወፍጉግ ጼናሁ ወተሰቅለ ዓዲ ለክርስቶስ በእንቲአሁ ልዑለ እገሪሁ ቍልቍሊተ ድማሁ እንዘ ነበልባል ይነድድ ታሕቴሁ። ወበዛቲ ዕለት ካዕበ ኮኑ ሰማዕታት ቅዱሳን አጋንዮስ ወአውንድርዮስ ወብንድዮስ። ወእሉ ቅዱሳን ክርስቲያን እምአበዊሆሙ ወኮኑ ምሁራነ በኵሉ ትምህርት መለኮታዊት። ወእንዘ የሐውሩ በፍኖተ እግዚአብሔር ኀረዮሙ ቅዱስ አርሞስ ሊቀ ጳጳሳት ዘኢየሩሳሌም ወሤሞሙ ኤጲስቆጶሳተ አኮ ዲበ መካናት ዕውቃት አላ ፈነዎሙ ውስተ አህጉር ብዙኃት ወአኀዝዎሙ ከሓድያን ዘእምበሐውርት ወቀሠፍዎሙ ዐቢየ መቅሠፍተ ዘእንበለ ምሕረት ወወረውዎሙ በአእባን ወመጠዉ ነፍሶሙ ውስተ እዴሁ ለእግዚእነ። በረከቶሙ ተሀሉ ምስሌነ ለዓለመ ዓለም አሜን። ሰላም ለአጋንዮስ ወለአውንድርዮስ ካዕቡ ወለብንድዮስ ሣልሱ ውስተ ኍልቆሙ ሐሳቡ በእንተ ዘጽኑዕ ሎሙ ዘበሰማያት መዝገቡ በአእባን ተወግሩ ወበምድር ተስሕቡ። ወበዛቲ ዕለት ገብረ ተአምረ ቅዱስ ቶማስ ሐዋርያ በላዕለ ብእሲት ዘአጽሐባ ትድምርተ ጋኔን መጠነ 7 ዓመት። ወሶበ ርእየቶ ለሐዋርያ ቶማስ ጸርሐት ኀቤሁ እንዘ ትብል ኦ ሐዋርያሁ ለክርስቶስ አድኅነኒ እምጸላኢ ዘያመነድበኒ ጥቀ። ወይቤላ ውእቱኒ በምንት ምክንያት ረከበኪ? ወትቤሎ እንዘ እወፅእ እምቤተ ብለኔ መጽአ እንዘ ይጐድእ ከመ ብእሲ በሁከት ወቃሉሂ በሊሕ ወቀጢን ወይቤለኒ ንዒ ንሳተፍ በኵሉ ግብረ ብእሲት ወብእሲ በበይናቲነ። ወሶበ ደቀስኩ መጽአ በሌሊት ወተደመረኒ ወኀበሂ ጐየይኩ ኢየኀድገኒ ይመጽእ ወያመነድበኒ ወአነ አአምር ከመ አጋንንት ይርዕዱ እምጸሎትከ ጸልይኬ ላዕሌየ ወአድኅነኒ እምምንዳቤ። ወሰሚዖ ሐዋርያ ቶማስ ጸለየ ወአውገዞ ለጋኔን ወአዘዞ ይፃእ እምኔሃ። ወሶቤሃ ወፅአ እምኔሃ በአምሳለ እሳት ወጢስ ወተዘርወ። ወእምዝ ዐተባ በማዕተበ ክርስቶስ ወመጠዋ ምስጢራተ ቅድሳት ወፈነዋ ኀበ አዝማዲሃ። ወበረከቱ ቅድስት ትኅድር ላዕለ ኵልነ ሕዝበ ክርስቲያን ወላዕለ ጉባኤነ ሆህተ ምስጢር ለዓለመ ዓለም አሜን። ሰላም ለቶማስ እንዘ ይገብር መድምመ እምነ ብእሲት አግሂሶ ትድምርተ ጋኔን ኅሡመ መንጽሔ ኃጢአት መጠዋ ሥጋ ወደመ በጊዜ ትቤሎ ሀበኒ ማኅተመ ከመ ላዕሌየ ኢይግባእ ዳግመ።